ስሜ ለሚልየው ይባላል። የምኖርበት ደግሞ ጀርመን ሀገር። የምፈልገው የታለሁት ደግሞ ታናሽ እህቴ ልዋን ወይ ሉሉ የተወለደችበት ሀገር ደግሞ ሪያድ ሳውዲ አረቢያ ሆኖ ኤፕሪል 1987 ከእናቷ አልማዝ በረከት አብ ሉሉ የምታውቁ ካላችሁ እባካችሁ እንድትተባበሩኝ ይጠይቃሉ። ሌላ ደግሞ የምለምናችሁ ነገር ሳዑዳዊ ሆኖ ዩቲዩበር አለ፣ አብዱርህማን አልሰድሃን አበሻ ጋር እነሱ ጋር የምትሰራ ሴት አለች። እሷን የምታውቁ ካላችሁ ወይ እሱ የምታውቁ ካላችሁ በእሱም በኩል ደግሞ ለሞክር እያሰብኩ ስለሆነ እሱ እንድትተባበሩኝ በእግዚአብሔር ስም እለምናችኋለሁ። አልሰድሃን አብዱርህማን አልሰድሃን የሚያክል አለ ወይ ከእሱ ጋር ኮንታክት ያለው ወይ ከእሱ የምትሰራ አበሻ ያለችው ከእሷ ጋር እሷ የምታውቁ ካላችሁ እንድትተባበሩኝ። ፈጥሬ ደግሞ በትግርኛ ተከበርኩ መህዋቴ ሽማይ ለምለም ልዮ ይባሃል። መጠሉ ደግሞ ደሞ አገር ደግሞ ጀርመን ልደል ደለኮ ጠፋአትን ሃኒሽተይ ሓብተይ ልዋም ሉሉ ዝበሃል ኣብ ሪያድ ኤፕሪል 1987 ተወሊዳ ካብ ኣዲኣ ኣልማዝ በረከት ኣብ ኣቆልዓትያ ዝፈልጥ እንተሎ ናይ ንእሽተይ ስእሊ ሒዘ ኣለኹ ዝክራ ወይ ድፈልጣ እንተሎ ብሽም ኣምላኽ ልምነኩም ክትተሓባበሩኒ። ኣብ ኣቕኣ ሕፅር ኣቢለ ኣብ ሪያድ ሓደ ዩቱበር ኣለዉ ወዲ ሳዑዲ ብኡ መገዲ ከዓ ክፍትን ሓሲበ ስለ ዘለኹ ክትተሓባበሩኒ። ዓብዱርህማን ኣልሰድሃን ድፈልጥ ሰብ እንተሎ ሓበሻ ምስኦም ትሰርሓላ ንዓ ድፈልጥ ወይ ሰብ እንተሎ በዚ ኢሜይል በዚ ቴሌፎን ክትተሓባበሩኒ ብሽም ኣምላኽ ልምን። ሉሉ ከዓኒ ከምዛ ትርእዋ ናይ ንእሽተኣ ስእሊ ኣዚኣ ሉሉ ንእሽተይ ከላ በዚ ስእሊ እዚ ዘኪርኩም በዚ ስእሊ እዚ ትፈልጥዋ ወይ ተለልይዋ እንተለኹም ብሽም ኣምላኽ ኣብ ትሕቲ ኣምላኽ በቃ ከም ትርከብ ተስፋ ኣለኒ እና በዚ ኣድራሻ በዚ ኢሜይል ክትተሓባበሩኒ ብሽም ኣምላኽ ልምን። ብጣዕሚ ኣነለይ ነመስግን። السلام عليكم ورحمة الله وبركاته. نرجو منكم المساعدة في البحث عن هذه السيدة. الاسم لوام، من مواليد شهر 4 أبريل 1987 السعودية في مدينة الرياض مشفى الناصرية. اسم الأم الماز محمد بركتاب. بقيت هذه الطفلة مع جارتها نورة. الطفلة لوام كانت في قصر الأميرة سارة في الرياض ونحن لا نملك سوى صورة واحدة للطفلة لوام، ستكون مرفقة، أرجوكم طلعوا عليها، وإذا كانت لديكم أي معلومات يرجى التواصل مع هذه القناة على اليوتيوب. أرجوكم لو سمحتم أي معلومات صغيرة يمكن أن توصلنا إلى لوام، وشكرا جزيلا لكم. ጣና ሀበርለይ ሽመይ ለምለም ልዮው ካብ ጀርመን ደሊ ዘለኹ ከዓኒ ንእሽተይ ሓብተይ ልዋም ሉሉ ትበሃል ብ1987 ኤፕሪል ብፈረንጂ ቆፃፅራ ኣብ ሪያድ ተወሊዳ ኣብ ስዑድ ዓረብ ሰው ጥፍኣት ንደላ ንእሽተይ ሓብተይ ኣብ ሪያድ 1987 ካብ ኣዲኣ ኣልማዝ በረከት ኣብ ኣብ ሪያድ ተወሊዳ ብኢጋማ ሽግር ባል 2 ዓመትን ፈርኣን ከላ ካብ ኣዲኣ ኣልማዝ በረከት ኣብ ተፈላለያ ኢጋማ ሽግር ስለ ዝነበራ ንሱዳን ተጠሪዛ እዚ ሽግር ስለ ዝበፅሓ ምስ ጓላ ክተፈላለ ክኢላ ማለት እዩ። ካብኡ ንዮ ብክንደይ ብብዙሕ መገዲ ብብዙሕ ተፈትኑ ስጋብ ሕጂ ግን ፍቓድ ኣምላኽ ኮይኑ ክትርከብ ኣይከኣለትን። ልዋም ንፈልጥ እንተሎ ሉሉ ድፈልጥ እንትሕራሎ እዚ ናይ ንእሽተኣ ስእልስ ከምዚ ትርእዎ ንልዋም ድፈልጥ እንትሕራሎ ልዋም ድረኣየ ዓይኑ ብራህ ልዋም ጠፊኣቶ ኩሉ ቤተሰብ ቅሳነት ይስእን ዘሎ ኣብ ብርክያትን ኣብ ሓዘንን ልዋም ኣዳልዩኒ። የተከበራችሁ ወንድሞቼ እህቶቼ ስሜ ለሚ ልየው ይባላል ከጀርመን። ምፈልጎ ያለሁ ደሞ ታናሽ እህቴ ልዋም ወይ ሉሉ
በ1987 ኤፕሪል በፈረንጅ አቆጣጠር ሪያድ ነዝሪያ ሆስፒታል ነው የተወለደችው ከእናቷ አልማዝ በረከት አብ። ሉሉ በኢጋማ ችግር ከእናቷ ልትለያይ ቻለች። እስካሁን ግን በሁሉ በብዙ መንገድ ስለተሞከረ እስካሁን ልትገኝ አልቻለችም። በሕይወት ካለች ሉሉ የሚያውቅ ሰው ካለ አደራ በሰማይ አደራ በምድር በእግዚአብሔር ስም እለምናችኋለሁ፣ ሉሉ አፋልጉን። ልዋም በዚህ ኢሜይል በዚህ ሞባይል ደውላችሁ ልታገኙ ትችላላችሁ። ፋይን ሉሉ ኤት ጂሜይል ዶት ኮም ወይ ደግሞ 0049 157 34 53 74 24 ደውላችሁ ልታገኙ ይችላላችሁ። ይህንን የሚያይ ሰው ይህንን ቪዲዮ ያየ ሰው ሼር ለማድረግ እንድተባበረን በእግዚአብሔር ስም እለምናችኋለሁ። ሼር ሳታደርጉ እንዳታልፉ፣ ደከመን ሰለቸን ሳትሉ። ክቡራት ሕዋቴ በዚህ ኢሜይል በዚህ ቴሌፎን ፋይንድ ሉሉ ኤት ጂሜይል ዶት ኮም በዚህ ሞባይል ተጻሒፉ ዶላ ከኣነ 0049 157 34 53 74 24 ኮንታክት ክትገብርኒ ንሉሉ ምድላይ ሉሉ ድረኣየ ዓይኒ ይብረህ ንሉሉ ድረኣየ ዓይኒ ይብረህ ሉሉ ኣዳልዩኒ ሓብተይ ጠፊኣትኒ ኩሉ ቤተሰብ ወላዲ ኩሉ ሰብ ቤተሰባ ብሉሉ ቅሳነት የብሉን ኩሉ ቤተሰባ ቅሳነት የብሉን ልዋም ጠፊኣትና ኣብ ጸልማት ኢና ደለና ልዋም ኣዳልዩኒ እባካችሁ ልዋም ኣፋልጉን። ልዋም ጠፍታብኝ ነው። ልዋም የሚያውቅ ሰው ካለ ሉሉ በሪያድ እችን ፎቶ የምታስተዋሷት ካላችሁ የልጅነቷ ፎቶ እባካችሁ በዚህ ፎቶ እንድትተባበሩን በእግዚአብሔር ስም እለምናለሁ። ሌላ ምለው ነገር አብዱርሕማን አልሳድሓን የሚባል ልጅ ዩቲዩበር አለ ሪያድ ውስጥ። እሱ የምታውቁ ካላችሁ አብዱርሕማን አልሳድሓን ከእሱ ጋር አንድ አበሻ ትሰራለች ወይ እሷ የምታውቁ ካላችሁ እንድታገናኙኝ በእግዚአብሔር ስም እለምላችኋለሁ። በሱም እንድሞከር አብዱርሕማን አልሳድሓን ትፈልጡ እንተለኹም ኣሕዋተይ ዩቲዩበር ኣብ ሪያድ ተቐመጥ ሓንቲ ኢትዮጵያዊት ምስኡ ትሰርሓ ኣላ ወይ ንዓኣ ወይ ንዓብዱራሕማን ኣልሳድሓን ዝፈልጥ ሰብ ተሎ ንዕኑ ከተራኽቡን ከዓ ብሽም ኣምላኽ ከዓ ልምነኩም። ሶ ሓገዝናትኩም ኣይፈለየኒ። ሉሉ ኣዳልዩኒ፣ ሉሉ ጠፊኣትኒ። ብቤተሰብ ብሙሉእ ብሽም ናይ ቤተሰብ ከመስግነኩም ፈትው መላእ ቤተሰብ ኩሉሉ ይደሊ ኩሎ ቤተሰብኪ ብሙሉእ ቤተሰብ ክደሊ ክሎ ወላድኺ ወላዲትኪ ብሙሉእ ቤተሰብ ሉሉ ምታውቁ ካላችሁ እግዚአብሔር ስም በሉሉ በእግዚአብሔር ስም ሉሉ አፋልጉን። ሉሉ ጠፍታብን። ሉሉ የሚያውቅ ሰው ካለ በእግዚአብሔር ስም እለምናችኋለሁ። ቤተሰቦቿ እንደው ቀንና ማታ እያለቀስን ነው። ሉሉ ጠፍታብን። ሉሉ የምታውቁ ሰዎች ካላችሁ በእግዚአብሔር ስም ሉሉ ማፈላለግ ተባበሩን። ሼር እያደረጋችሁ ሉሉ የሚያውቅ ሰው ካለ እግዚአብሔር ስም ለምናችኋለሁ። አመሰግናለሁ።